ܫܠܡܐ ܥܠܘܟܘܢ، ܫܡܝ ܝܠܗ ܐܕܬ، ܒܬ ܡܩܪܢ ܠܘܟܘܢ ܦܝܙܝܐ ܣܪ ܕ11. ܐܕܝܘܡ ܫܩܠܚ ܡܠܘܐܐ ܚܕܬܐ ܘܕܪܫܐ ܚܕܬܐ، ܕܪܫܐ ܕ21. ܫܩܠܚ ܣܗܡܐ ܚܕܬܐ، ܗܘ ܕܝܠܗ ܢܛܪܬܐ ܕܬܘܩܦܐ. ܗܠܒܬ ܐܝܬܢ ܚܕܟܡܐ ܟܡܝܘ̈ܬܐ ܦܝܙܝܝ̈ܐ ܢܛܝܪ̈ܐ ܗܘܝ، ܐܝܟ كتلة، ܐܝܟ ܐܘܣܢܐ ܘܐܚܪ̈ܢܐ ܡܢ ܟܡܝܘ̈ܬܐ ܦܝܙܝܝ̈ܐ. ܚܕ ܡܢ ܕܐܢܝ ܟܡܝܘ̈ܬܐ ܦܝܙܝܝ̈ܐ ܢܛܝܪ̈ܐ ܝܠܗ ܬܘܩܦܐ. ܝܠܗ ܬܘܩܦܐ. ܗܠܒܬ ܡܢ ܩܕܡ ܕܐܬܚ ܡܘܕܝ ܝܠܗ ܢܛܪܬܐ ܕܬܘܩܦܐ، ܡܘܕܝ ܝܠܗ قانون ܢܛܪܬܐ ܕܬܘܩܦܐ، ܓܘ ܕܪܫܐ ܙܝܠ ܗܘܐ ܠܢ ܡܨܘܬ ܗܘܐ ܠܢ ܒܘܬ ܬܘܩܦܐ ܙܘܥܝܬܐ ܘܬܘܩܦܐ ܟܡܝܢܬܐ، ܐܢܝ ܕܝܠܗ ܐܣܟܝܡܐ ܕܬܘܩܦܐ ܡܝܟܢܝܟܝܬܐ ܝܠܗ. ܗܠܒܬ ܬܘܩܦܐ ܡܨܚ ܡܦܠܓܚ ܠܬܪܝ ܐܕܫ̈ܐ، ܬܘܩܦܐ ܡܝܟܢܝܟܝܬܐ ܘܠܐ ܡܝܟܢܝܟܝܬܐ. ܬܘܩܦܐ ܡܝܟܢܝܟܝܬܐ ܝܠܗ ܟܠ ܡܢ ܬܘܩܦܐ ܙܘܥܝܬܐ ܘܬܘܩܦܐ ܟܡܝܢܬܐ. ܬܘܩܦܐ ܠܐ ܡܝܟܢܝܟܝܬܐ ܝܠܗ ܐܢ ܐܣܟܝܡ̈ܐ ܐܚܪ̈ܢܐ ܕܬܘܩܦܐ، ܐܝܟ ܬܘܩܦܐ ܡܓܢܛܝܣܝܬܐ، ܐܝܟ ܬܘܩܦܐ ܟܗܪܒܝܬܐ، ܐܝܟ ܬܘܩܦܐ ܓܪܘܡܝܬܐ ܘܐܚܪ̈ܢܐ ܡܢ، ܬܘܩܦܐ ܟܝܡܝܝܬܐ ܘܐܚܪ̈ܢܐ ܡܢ ܐܣܟܝܡ̈ܐ ܕܬܘܩܦܐ. ܐܟܐ ܕܪܫܢ ܝܠܗ ܒܘܬ ܬܘܩܦܐ ܡܝܟܢܝܟܝܬܐ. ܡܘܕܝ ܝܠܗ ܬܘܩܦܐ ܡܝܟܢܝܟܝܬܐ؟ ܬܘܩܦܐ ܡܝܟܢܝܟܝܬܐ ܝܠܗ ܦܠܛܐ ܕܟܘܢܫܐ ܕܬܘܩܦܐ ܙܘܥܝܐ ܟܠܝܗܝ ܐܣܟܝܡܐ ܕܬܘܩܦܐ ܟܡܝܢܐ. ܝܥܢܝ ܬܘܩܦܐ ܙܘܥܝܐ ܘܡܢܗ ܕܝܗ ܬܘܩܦܐ ܟܡܝܢܐ، ܕܥܒܕܚ ܟܘܢܫܐ ܦܠܛܐ ܠܢ ܬܘܩܦܐ ܡܝܟܢܝܟܝܬܐ. ܬܘܩܦܐ ܡܝܟܢܝܟܝܬܐ ܪܡܙܐ ܕܝܗ ܝܠܗ ME. ܡܘܕܝ ܝܠܗ ܡܥܢܝܐ ܕME؟ ܝܥܢܝ mechanical energy. M ܝܠܗ ܪܡܙܐ ܕmechanical، E ܝܠܗ energy. Mechanical energy ܐܘ ܬܘܩܦܐ ܡܝܟܢܝܟܝܬܐ ܝܠܗ ܦܠܛܐ ܕܟܘܢܫܐ ܕܟܠ ܡܢ ܬܘܩܦܐ ܙܘܥܝܬܐ KE، kinetic energy، ܥܡ ܬܘܩܦܐ ܟܡܝܢܬܐ ܢܬܘܦܝܬܐ ܘܪܟܝܟܬܐ. ܝܥܢܝ ܟܘܢܫܐ ܕܬܘܩܦܐ ܟܡܝܢܬܐ، ܐܝ potential energy، ܟܠ ܡܢ ܢܬܘܦܝܬܐ ܘܟܡܝܢܬܐ. ܐܝܐ ܝܠܗ ܬܘܩܦܐ ܡܝܟܢܝܟܝܬܐ. ܐܝܐ ܝܠܗ ܬܘܩܦܐ ܡܝܟܢܝܟܝܬܐ. ܗܠܒܬ ܐܦ ܬܘܩܦܐ ܡܝܟܢܝܟܝܬܐ ܝܠܗ ܬܘܩܦܐ ܢܛܝܪܬܐ ܝܠܗ، ܝܥܢܝ ܣܘܓܐܝܬ، ܐܡܐ ܙܘܕܐ ܡܢ ܬܘܩܦܐ ܡܝܟܢܝܟܝܬܐ ܝܠܗ ܬܘܩܦܐ ܢܛܝܪܬܐ. ܠܐ ܡܨܚ ܕܐܡܪܚ ܟܠܗ ܐܢܝ ܢܛܝܪܬܐ ܗܘܝܐ، ܝܠܗ ܣܘܓܐܝܬ ܡܨܚ ܕܐܡܪܚ ܣܘܓܐ ܕܬܘܩܦܐ ܡܝܟܢܝܟܝܬܐ ܗܘܝܐ ܢܛܝܪܬܐ. ܕܐܟܝ ܗܘܝܐ ܢܛܝܪܬܐ؟ ܡܘܕܝ ܝܠܗ ܡܥܢܝܐ ܕܗܘܝܐ ܢܛܝܪܬܐ؟ ܡܥܢܝܐ ܕܝܗ ܩܕ ܬܘܩܦܐ ܡܝܟܢܝܟܝܬܐ ܫܪܘܝܬܐ ܫܘܝܐ ܬܘܩܦܐ ܡܝܟܢܝܟܝܬܐ ܫܘܠܡܝܬܐ. ܕܐܟܝ ܬܘܩܦܐ ܡܝܟܢܝܟܝܬܐ ܫܪܘܝܬܐ ܘܬܘܩܦܐ ܡܝܟܢܝܟܝܬܐ ܫܘܠܡܝܬܐ؟ ܩܐ ܛܘܦܣܐ ܐܢ ܗܘܐ ܠܢ ܐܝܐ ܩܢܝܐ ܡܢ ܚܕ ܫܘܝܐ ܣܝܦܪܝܐ، ܡܢ ܚܕ ܫܘܝܐ ܣܝܦܪܝܐ، ܚܫܒܚ ܫܛܚܐ ܕܐܪܥܐ ܝܠܗ ܫܘܝܐ ܣܝܦܪܝܐ، ܐܝܟ ܦܫܩܢ ܗܘܐ ܠܘܟܘܢ ܬܘܩܦܐ ܟܡܝܢܬܐ، ܕܐܟܝ ܫܪܚ ܬܘܩܦܐ ܟܡܝܢܬܐ. ܐܝܐ ܩܢܝܐ ܡܢ ܚܕ ܫܘܝܐ ܣܝܦܪܝܐ ܦܝܫܐ ܡܘܪܡܬܐ ܐܝܐ ܩܢܝܐ، ܪܝܡܐ ܐܝܐ ܩܢܝܐ. ܐܝܓܗ ܕܝܠܗ ܪܝܡܐ ܐܝܐ ܩܢܝܐ ܒܚܙܝܐ ܝܘܚ ܐܝ ܬܘܩܦܐ ܟܡܝܢܐ ܕܝܗ ܙܝܕܐ ܝܠܗ، ܣܒܒ ܬܘܩܦܐ ܟܡܝܢܐ ܐܡܝܪ ܗܘܐ ܠܢ ܬܟܠܐ ܥܠ ܫܘܦܐ ܕܓܘܫܡܐ ܡܢ ܚܕ ܫܘܝܐ ܣܝܦܪܝܐ. ܐܝܓܗ ܕܝܠܗ ܐܝܐ ܩܢܝܐ ܪܝܡܐ ܒܚܙܝܐ ܝܘܚ ܬܘܩܦܐ ܟܡܝܢܐ ܕܝܗ ܙܝܕܐ ܝܠܗ. ܓܘ ܬܘܩܦܐ ܐܝܡܢ ܕܐܡܪܚ ܚܕ ܐܣܟܝܡܐ ܕܬܘܩܦܐ ܙܝܕܐ ܝܠܗ، ܡܥܢܝܐ ܕܝܗ ܩܕ ܐܝ ܚܕ ܐܣܟܝܡܐ ܕܬܘܩܦܐ ܐܚܪܢܐ ܒܪܩܘܒܠ ܕܝܗ ܝܠܗ ܒܨܪܐ. ܝܠܗ ܒܨܪܐ. ܝܥܢܝ ܡܐܟ ميزان، ܡܐܟ ܬܘܩܠܬܐ ܝܠܗ. ܐܝܡܢ ܕܚܕ ܓܒܐ ܙܝܕ ܗܘ ܓܒܐ ܐܚܪܢܐ ܨܠܐ. ܐܝܡܢ ܕܚܕ ܓܒܐ ܪܝܡ ܗܘ ܓܒܐ ܐܚܪܢܐ ܨܠܐ. ܐܝܡܢ ܕܗܘ ܓܒܐ ܨܠܐ ܗܘ ܓܒܐ ܐܚܪܢܐ ܪܝܡ. ܐܟܐ ܓܘ ܬܘܩܦܐ، ܢܛܪܬܐ ܕܬܘܩܦܐ ܡܘܕܝ ܝܠܗ؟ ܩܕ ܬܘܩܦܐ ܠܐ ܙܝܕܐ ܘܠܐ ܒܨܪܐ. ܐܝܐ ܝܠܗ ܡܥܢܝܐ ܢܛܪܬܐ ܕܬܘܩܦܐ. ܬܘܩܦܐ ܠܐ ܙܝܕܐ ܠܐ ܒܨܪܐ، ܐܠܐ ܡܫܚܠܦܐ ܡܢ ܐܣܟܝܡܐ ܠܐܣܟܝܡܐ ܐܚܪܢܐ. ܐܟܐ ܡܘܕܝ ܝܠܗ ܒܪܝܐ؟ ܕܝܠܗ ܬܘܩܦܐ ܟܡܝܢܬܐ ܙܝܕܐ، ܕܝܠܗ ܪܝܡܐ ܐܘܐ ܐܝ ܩܢܝܐ ܩܐ ܛܘܦܣܐ. ܕܝܠܗ ܪܝܡܐ. ܐܟܐ ܡܘܕܝ ܝܠܗ ܒܪܝܐ؟ ܬܘܩܦܐ ܟܡܝܢܬܐ ܝܠܗ ܙܝܕܐ. ܐܟܐ ܕܐܬܢ ܒܩܪܚ ܝܠܗ ܙܝܕܐ، ܡܘܕܝ ܝܠܗ ܒܪܝܐ؟ ܕܝܠܗ ܙܝܕܐ، ܝܥܢܝ ܐܣܟܝܡܐ ܕܬܘܩܦܐ ܡܫܚܠܘܦܐ ܝܠܗ، ܡܥܢܝܐ ܡܢ ܬܘܩܦܐ ܙܘܥܝܬܐ ܡܫܚܠܘܦܐ ܝܠܗ ܬܘܩܦܐ ܟܡܝܢܬܐ. ܩܐ ܛܘܦܣܐ ܐܢ ܐܡܪܚ ܐܝܐ ܩܢܝܐ ܗܘܠܗ ܥܠ ܕܪܡܘܬܐ، ܝܥܢܝ ܚܕ ܓܘܬܐ ܐܘ ܒܥܬܐ ܥܠ ܕܪܡܘܬܐ، ܘܡܫܘܪܐ ܠܗ ܢܦܠܐ. ܡܫܘܪܐ ܠܗ ܨܠܝܐ ܢܦܠܐ. ܐܟܐ ܡܘܕܝ ܒܪܐ؟ ܐܟܐ ܡܢ ܕܐܝ ܪܡܘܬܐ ܟܬܝܪ ܡܫܪܐ ܨܠܝܐ، ܒܚܙܚ ܩܕ ܪܡܘܬܐ ܒܨܪܐ ܝܠܗ. ܒܨܪܐ ܪܡܘܬܐ. ܐܟܐ ܡܘܕܝ ܡܥܢܝܐ ܕܝܗ؟ ܬܘܩܦܐ ܟܡܝܢܬܐ ܒܨܪܐ ܝܠܗ. ܒܨܪܐ ܬܘܩܦܐ ܟܡܝܢܬܐ. ܒܪܩܘܒܠ ܕܝܗ، ܟܬܝܪ ܒܨܪܐ ܬܘܩܦܐ ܟܡܝܢܬܐ، ܒܪܩܘܒܠ ܕܝܗ ܬܘܩܦܐ ܙܘܥܝܬܐ ܒܙܝܕܐ. ܕܐܟܝ ܕܐܡܝܪܝ ܓܘ ܢܛܪܬܐ ܕܬܘܩܦܐ، ܡܝܟܢܝܟܝܬܐ ܐܝ ܕܝܠܗ ܙܘܥܝܬܐ ܘܟܡܝܢܬܐ، ܬܗܘܐ ܠܢ ܫܘܚܠܦܐ ܓܘ ܐܣܟܝܡܐ ܕܬܘܩܒܐ. ܝܥܢܝ ܡܫܚܠܦ ܬܘܩܒܐ ܠܙܘܥܝܐ ܠܟܡܝܢܐ، ܐܘ ܠܟܡܝܢܐ ܠܙܘܥܝܐ، ܘܗܕܟܐ. ܝܥܢܝ ܐܢ ܚܕ ܡܢ ܕܐܢܝ ܬܘܩܒ̈ܐ ܐܣܟܝܡܐ ܒܙܝܕ، ܐܘ ܐܚܪܢܐ ܒܨܪ. ܐܢ ܐܚܪܢܐ ܒܙܝܕ، ܐܘ ܩܕܡܝܐ ܒܨܪ ܘܗܕܟܐ. ܐܟܐ ܬܘܩܒܐ ܡܝܟܢܝܟܝܬܐ ܝܠܗ ܟܠ ܡܢ ܬܘܩܒܐ ܙܘܥܝܬܐ ܘܟܡܝܢܐ. ܐܟܐ ܕܐܟܝ ܡܨܝܢ ܫܪܝܢ ܩܢܘܢ ܢܛܪܬܐ ܕܬܘܩܒܐ. ܩܢܘܢ ܢܛܪܬܐ ܕܬܘܩܒܐ، ܡܘܕܝ ܝܠܗ ܡܥܢܝܐ ܢܛܪܬܐ ܕܬܘܩܒܐ؟ ܐܘ ܢܛܪܬܐ ܕܬܘܩܒܐ، ܬܡܐ ܟܐ ܐܡܪܚ ܬܘܩܒܐ ܝܠܗ ܢܛܝܪܐ، ܡܘܕܝ ܝܠܗ ܡܥܢܝܐ ܕܝܗ؟ ܝܥܢܝ ܓܘ ܚܕ نظام، ܓܘ ܚܕ ܛܟܣܐ ܡܬܚܡܐ ܐܘ ܡܬܚܒܐ، ܚܕ نظام محدد، ܬܘܩܒܐ ܟܠܢܝܐ ܕܗܘ نظام، ܕܗܘ ܛܟܣܐ ܝܠܗ ܬܘܩܒܐ ܡܝܟܢܝܟܝܐ، ܐܟܐ ܡܨܚ ܬܘܩܒܐ ܡܝܟܢܝܟܝܐ ܝܠܗ ܢܛܝܪܐ. ܡܘܕܝ ܡܥܢܝܐ ܕܝܗ؟ ܡܥܢܝܐ ܕܝܗ ܬܘܩܒܐ ܫܪܘܝܐ، ܬܘܩܒܐ ܡܝܟܢܝܟܝܐ ܫܪܘܝܐ ܫܘܐ ܬܘܩܒܐ ܡܝܟܢܝܟܝܐ ܫܘܠܡܝܐ، ܐܝ ܝܠܗ ܡܥܢܝܐ ܕܢܛܝܪܐ. ܐܟܐ MEI، ܡܘܕܝ ܡܥܢܝܐ ܕMEI؟ ܝܥܢܝ ܬܘܩܒܐ ܡܝܟܢܝܟܝܐ ܫܪܘܝܐ، I ܝܥܢܝ ܫܪܘܝܐ، ܫܘܐ MEF، ܡܘܕܝ ܡܥܢܝܐ ܕMEF؟ ܝܥܢܝ ܬܘܩܒܐ ܡܝܟܢܝܟܝܐ ܫܘܠܡܝܐ. ܡܢ ܕܝܗ ܬܘܩܒܐ ܡܝܟܢܝܟܝܐ ܫܪܘܝܐ، ܐܢ ܐܡܪܚ ܬܡܐ ܛܘܦܣܐ ܕܬܘܩܒܐ ܟܡܝܢܐ ܢܬܘܦܝܐ ܫܩܠܚ. ܫܩܠܚ ܬܘܩܒܐ ܟܡܝܢܐ ܢܬܘܦܝܐ، ܕܐܡܪܚ ܪܟܝܟܘܬܐ، ܠܐ ܫܩܠܚ ܪܟܝܟܘܬܐ ܓܘ ܕܐܘܐ ܩܢܘܢ ܢܛܪܬܐ ܕܬܘܩܒܐ، ܫܩܠܚ ܢܬܘܦܝܐ. ܐܝܟ ܢܬܘܦܝܐ ܡܐܟ ܡܘܕܝ؟ ܐܝܟ ܚܕ ܡܢܕܝ ܨܠܝܐ ܡܢ ܠܥܠ ܩܐ ܠܬܚܬ، ܡܐܟ ܛܘܦܣܐ ܕܒܥܬܐ ܩܐ ܛܘܦܣܐ ܕܝܠܗ ܨܠܝܐ ܡܢ ܠܥܠ ܩܐ ܠܬܚܬ ܓܘ ܟܬܒܐ ܡܕܟܘܪ ܠܗ ܐܠܢܝ. ܐܘ ܚܕ ܓܘܫܡܐ ܨܠܝܐ ܝܠܗ ܡܢ ܚܕ ܫܛܚܐ ܓܢܝܐ ܡܢ ܠܥܠ ܩܐ ܠܬܚܬ، ܐܝܟ ܕܐܘܐ ܫܘܐܠܐ، ܐܝܟ ܕܐܘܐ ܛܘܦܣܐ ܕܫܪܝܢ ܠܗ، ܝܠܗ ܚܕ ܓܘܫܡܐ ܝܠܗ، ܕܒܪܬܐ ܝܠܗ ܨܠܝܐ ܝܠܗ ܡܢ ܥܠ ܚܕ ܫܛܚܐ ܓܢܝܐ ܡܢ ܠܥܠ ܩܐ ܠܬܚܬ. ܐܦ ܬܡܐ ܬܘܩܒܐ ܡܝܟܢܝܟܝܐ ܡܘܕܝ ܝܠܗ؟ ܬܘܩܒܐ ܙܘܥܝܐ ܝܠܗ، ܬܘܩܒܐ ܟܡܝܢܐ ܢܬܘܦܝܐ ܝܠܗ. ܬܐܬܝܢ KEI ܝܬܝܪ PEI، ܝܥܢܝ ܟܠ ܡܢ ܬܘܩܒܐ ܟܡܝܢܐ ܢܬܘܦܝܐ ܘܬܘܩܒܐ ܟܡܝܢܐ ܙܘܥܝܐ ܝܠܗ. ܐܦ ܬܡܐ KEF ܬܘܩܒܐ ܟܡܝܢܐ ܢܬܘܦܝܐ ܫܘܠܡܝܐ ܝܬܝܪ ܬܘܩܒܐ ܟܡܝܢܐ ܙܘܥܝܐ ܫܘܠܡܝܐ. بعدين ܟܠ ܚܕ ܩܢܘܢ ܕܝܗ ܟܬܒܚ. ܬܘܩܒܐ ܟܡܝܢܐ ܙܘܥܝܐ ܝܠܗ 1 ܥܠ 2 MVI ܡܪܒܥܐ. VI ܡܪܒܥܐ ܝܥܢܝ ܣܘܪܗܒܐ ܫܪܘܝܐ. MGHI، HI ܝܥܢܝ ܪܡܘܬܐ ܫܪܘܝܬܐ. ܪܡܘܬܐ ܫܪܘܝܬܐ. ܐܝ ܪܡܘܬܐ ܩܕܡܝܬܐ ܡܢ ܩܕܡ ܕܨܠܐ ܓܘܫܡܐ ܐܘ ܐܣܩ. ܐܚܪܬܐ 1 ܥܠ 2 MVF ܡܪܒܥܐ. V ܡܪܒܥܐ ܝܠܗ ܣܘܪܗܒܐ ܫܘܠܡܝܐ ܕܓܘܫܡܐ. ܐܝܟܐ ܝܠܗ ܡܛܝܐ. MGHF، HF ܝܠܗ ܪܡܘܬܐ ܫܘܠܡܝܬܐ ܕܗܘ ܓܘܫܡܐ. ܝܠܗ ܪܡܘܬܐ ܫܘܠܡܝܬܐ ܕܗܘ ܓܘܫܡܐ. ܐܝܐ ܝܠܗ ܩܢܘܢ ܢܛܪܬܐ ܕܬܘܩܒܐ. ܗܠܒܬ ܐܝܬ ܓܗܬܐ ܩܢܘܢ ܢܛܪܬܐ ܕܬܘܩܒܐ ܠܐ ܗܘܐ ܠܢ. ܐܝܡܢ ܕܗܘܐ ܠܢ ܚܝܟܬܐ ܓܘ ܐܝܬܘܬܐ ܕܚܝܟܬܐ، ܝܥܢܝ ܬܐܬܝܢ ܐܝܡܢ ܠܐ ܗܘܐ ܢܛܝܪܐ ܬܘܩܒܐ ܡܝܟܢܝܟܝܐ، ܕܐܡܪܚ ܓܘ ܐܝܬܘܬܐ ܕܚܝܟܬܐ. ܐܝܓܗ ܕܗܘܐ ܚܝܟܬܐ ܒܝܠ ܬܪܝ ܓܘܫܡܐ، ܬܡܐ ܠܐ ܗܘܐ ܢܛܝܪܐ، ܬܘܩܒܐ ܡܝܟܢܝܟܝܐ ܠܐ ܗܘܐ ܢܛܝܪܐ. ܩܐ ܒܘܬ ܗܕܟܐ ܫܘܐܠܐ، ܐܝܓܗ ܕܐܬܚ ܫܪܝ ܠܗ ܫܘܐܠܐ، ܕܐܡܪܚ ܠܝܬܢ ܚܝܟܬܐ. ܓܘ ܫܘܐܠܐ ܐܝܓܗ ܕܝܠܗ ܓܘܫܡܐ ܢܦܠܐ ܩܕ ܡܨܚ ܫܪܚ ܩܢܘܢ ܢܛܪܬܐ ܕܬܘܩܒܐ ܡܝܟܢܝܟܝܐ ܕܐܡܪܚ، ܓܘ ܕܐܢܝ ܫܘܐܠܐ ܚܫܒܚ ܠܝܬܢ ܚܝܟܬܐ. ܐܝܓܗ ܕܝܠܗ ܚܕ ܓܘܫܡܐ ܨܠܝܐ ܡܢ ܚܕ ܫܛܚܐ ܓܢܝܐ ܐܘ ܟܢܕܘܪܐ ܐܘ ܫܪܥܘܛܐ، ܕܐܡܪܚ ܠܐ ܐܝܬܘܬܐ ܕܚܝܟܬܐ، ܚܫܒܚ ܠܝܬܢ ܚܝܟܬܐ. ܣܒܒ ܚܝܟܬܐ ܠܐ ܫܒܩܐ ܠܗ ܕܗܘܐ ܬܘܩܒܐ ܢܛܝܪܐ. ܡܘܕܝ ܒܪܩܐ، ܡܘܕܝ ܠܐ ܫܒܩܐ ܕܗܘܐ ܬܘܩܒܐ ܢܛܝܪܐ؟ ܣܒܒ ܚܝܟܬܐ ܥܒܕܐ ܫܘܓܠܐ ܐܠܗ ܕܓܘܫܡܐ، ܟܡܝܘܬܐ ܡܢ ܕܗܘ ܬܘܩܒܐ ܡܝܟܢܝܟܝܐ ܐܢ ܗܘܐ ܙܘܥܝܐ ܐܘ ܟܡܝܢܐ ܦܝܫ ܐܝܟ ܫܘܓܠܐ، ܦܝܫ ܐܝܟ ܫܘܓܠܐ. ܩܐ ܒܘܬ ܗܕܟܐ ܒܨܪ ܓܘ ܕܗܘ ܛܟܣܐ ܗܘܐ ܒܬܡܐ ܒܪܝܢ ܒܘܨܪܐ ܓܘ ܬܘܩܒܐ. ܒܪܝܢ ܒܘܨܪܐ ܓܘ ܬܘܩܒܐ ܐܢ ܗܘܐ ܡܝܟܢܝܟܝܐ ܐܘ ܙܘܥܝܐ. ܬܡܘܕܝ؟ ܣܒܒ ܚܝܟܬܐ ܥܒܕܐ ܫܘܓܠܐ، ܐܘܐ ܫܘܓܠܐ ܫܩܠ ܡܢ ܕܗܘ ܬܘܩܒܐ. ܫܩܠ ܡܢ ܕܗܘ ܬܘܩܒܐ، ܩܐ ܒܘܬ ܗܕܟܐ ܒܪܝܢ ܒܘܨܪܐ ܓܘ ܬܘܩܒܐ. ܐܠܐ ܓܘ ܠܐ ܗܘܝܬܐ ܕܚܝܟܬܐ، ܐܟܐ ܒܣ ܫܘܚܠܦܐ ܕܐܣܟܝܡܐ ܒܪܐ. ܝܥܢܝ ܐܢ ܚܕ ܡܢ ܕܐܢܝ ܬܘܩܒܐ ܒܙܝܕ ܒܟܡܝܘܬܐ ܒܪܩܘܒܠ ܕܝܗ، ܐܘ ܐܚܪܢܐ ܒܨܪ ܒܕܐܝ ܟܡܝܘܬܐ. ܐܢ ܩܐ ܛܘܦܣܐ، ܐܢ ܬܘܩܒܐ ܡܝܟܢܝܟܝܐ، ܐܢ ܬܘܩܒܐ ܙܘܥܝܐ ܩܐ ܛܘܦܣܐ ܙܝܕ ܠܗ 10 ܓܘܠ، ܒܬ ܚܙܚ ܬܘܩܒܐ ܢܬܘܦܝܐ، ܟܡܝܢܐ ܢܬܘܦܝܐ ܒܨܪ ܐܦ 10 ܓܘܠ. ܐܢ ܬܘܩܒܐ ܢܬܘܦܝܐ ܙܝܕ ܠܗ 10 ܓܘܠ، ܒܬ ܚܙܚ بالمقابل ܒܪܩܘܒܠ ܕܝܗ ܬܘܩܦܐ ܙܘܥܝܐ ܒܨܪ 10. ܐܢ 10 ܓܘܠ ܡܘ ܒܪܐ ܠܗ؟ ܝܠܗ ܡܫܚܠܘܦܐ ܝܠܗ ܐܣܟܝܡܐ ܕܝܗ. 10 ܓܘܠ ܠܐ ܝܠܗ ܒܙܪܥܐ ܘܙܝܕܐ، ܐܠܐ ܒܐܙܠܐ ܝܠܗ، ܡܫܚܠܘܦܐ ܝܠܗ ܡܢ ܢܬܘܦܝܐ، ܬܘܩܦܐ ܟܡܝܢܐ ܢܬܘܦܝܐ ܠܬܘܩܦܐ ܙܘܥܝܐ، ܐܘ ܡܢ ܬܘܩܦܐ ܙܘܥܝܐ ܠܬܘܩܦܐ ܟܡܝܢܐ ܢܬܘܦܝܐ. ܐܘܐ ܝܠܗ ܗܠܒܬ ܩܢܘܢ ܢܛܪܬܐ ܕܬܘܩܦܐ. ܕܐܬܚ ܚܕ ܛܘܦܣܐ ܠܩܢܘܢ ܢܛܪܬܐ ܕܬܘܩܦܐ، ܐܘ ܕܝܠܗ ܛܘܦܣܐ 4ܗ، ܓܘ ܦܐܬܐ ܕ122 ܝܠܗ. ܦܐܬܐ ܕ122. ܒܬ ܚܙܚ ܓܘ ܕܐܘܐ ܛܘܦܣܐ، ܓܘ ܕܐܘܐ ܐܣܟܝܡܐ ܡܚܙܘܝܐ ܐܝܬܢ ܕܒܪܬܐ ܗܘܠܗ ܨܠܝܐ ܓܘ ܡܛܘܠܝܬܐ، ܗܠܒܬ ܡܛܘܠܝܬܐ ܡܕܝܢܬܐ ܕܡܛܘܠܝܬܐ ܩܐ ܛܘܦܣܐ، ܒܨܠܝܐ ܝܠܗ ܡܢ ܥܠܠ، ܚܕ ܡܨܠܝܐ ܓܢܝܐ، ܫܝܘܦܬܐ ܐܡܪܚ ܠܗ. ܒܨܠܝܐ ܝܠܗ ܡܢ ܥܠܠ ܩܐ ܠܬܚܬ، ܥܠ ܕܐܘܐ ܡܨܠܝܐ ܓܢܝܐ، ܥܠ ܕܐܝ ܫܝܘܦܬܐ. ܒܣܩܐ ܝܠܗ ܥܠܠ، ܘܫܪܛܐ، ܫܪܥܘܛܐ ܝܠܗ ܩܐ ܠܬܚܬ، ܫܝܦܐ ܝܠܗ ܡܨܚ ܕܐܡܪܚ ܩܐ ܠܬܚܬ. ܬܡܐ ܠܝܬܢ ܚܝܟܬܐ. ܬܡܐ ܚܫܒܚ ܠܝܬܢ ܚܝܟܬܐ. ܡܘܕܝ ܝܠܗ ܝܗܒܠܢ ܓܘ ܕܐܘܐ ܫܘܐܠܐ؟ ܝܗܒܠܢ ܟܬܠܬ ܕܐܝ ܒܪܬܐ 25 ܟܝܠܘܓܪܡ ܝܠܗ. ܣܘܪܗܒܐ ܫܪܘܝܐ ܕܝܗ ܡܢ ܫܠܝܘܬܐ ܝܠܗ ܡܫܪܘܝܐ، 0 ܝܠܗ. ܘܪܡܘܬܐ ܕܐܘܐ ܫܪܥܛܢܐ، ܕܐܘܐ ܫܪܥܛܢܐ، ܕܐܝܐ ܫܝܘܦܬܐ ܡܨܚ ܕܐܡܪܚ ܝܠܗ 3 ܡܝܬܪ̈ܐ. ܪܡܘܬܐ ܕܐܝܐ ܫܝܘܦܬܐ ܝܠܗ 3 ܡܝܬܪ̈ܐ. ܒܐܡܪܐ ܝܠܗ ܣܘܪܗܒܐ ܫܘܠܡܝܐ ܕܐܝܐ ܒܪܬܐ ܡܢ ܩܕܡ ܡܛܝܐ ܫܛܚܐ ܕܐܪܥܐ ܝܢ ܫܘܝܐ ܕܐܪܥܐ ܟܡܐ ܝܠܗ. ܕܐܬܚ ܬܡܐ ܡܦܠܚܚ ܩܢܘܢ ܢܛܪܬܐ ܕܬܘܩܦܐ. ܗܠܒܬ ܕܐܟܝ ܝܠܗ ܪܘܫܡܐ ܕܝܗ؟ ܕܐܡܪܚ ܐܘܐ ܫܘܝܐ ܕܐܪܥܐ ܝܠܗ، ܘܐܘܐ ܐܝ ܫܝܘܦܬܐ ܝܠܗ، ܐܝܐ ܫܝܘܦܬܐ ܝܠܗ ܗܕܟܐ. ܐܝܐ ܫܝܘܦܬܐ ܝܠܗ، ܐܝܐ ܝܠܗ ܐܝ ܒܪܬܐ ܝܠܗ ܩܐ ܛܘܦܣܐ، ܕܝܠܗ ܫܪܥܘܛܐ ܨܠܝܐ. ܬܡܐ ܐܝܬܢ ܪܡܘܬܐ HF. ܗܠܒܬ ܡܢ ܫܘܝܐ ܕܐܪܥܐ، ܗܠܒܬ ܫܘܝܐ ܣܝܦܪܝܐ ܕܐܡܪܚ، ܫܘܝܐ ܕܐܪܥܐ ܫܘܝܐ ܣܝܦܪܝܐ. ܬܡܐ ܠܥܠ ܕܐܝ ܪܡܘܬܐ VI ܦܝܫܐ 0. ܦܠܛܚ VF ܐܝܓܗ ܕܡܛܝܐ ܓܒ ܫܘܝܐ ܣܝܦܪܝܐ، ܓܒ ܫܘܝܐ ܣܝܦܪܝܐ، ܦܚܠܬܐ ܐܝܐ HI ܝܠܗ. HF ܦܝܫܐ 0. ܓܒ ܫܘܝܐ ܣܝܦܪܝܐ HF ܦܝܫܐ 0. HI ܝܠܗ ܬܡܐ 3 ܡܝܬܪ̈ܐ، ܝܥܢܝ ܪܡܘܬܐ ܫܪܘܝܬܐ ܐܝܟ ܕܗܘܐ ܥܠܠ 3 ܡܝܬܪ̈ܐ ܗܘܐ ܪܡܘܬܐ ܕܝܗ. ܐܝܟ ܕܝܠܗ ܨܠܝܐ ܡܛܝܐ ܝܠܗ ܫܘܝܐ ܣܝܦܪܝܐ، ܓܒ ܫܘܝܐ ܣܝܦܪܝܐ ܕܐܟܝ ܕܐܡܝܪܢ ܪܡܘܬܐ 0 ܗܘܝܐ، ܚܕ ܒܬ ܗܕܟܐ ܐܡܪܝ ܠܗ ܫܘܝܐ ܣܝܦܪܝܐ. ܕܐܬܚ ܫܪܚ ܩܢܘܢܐ ܡܘܕܝ ܝܠܗ؟ ܚܪܚ ܬܡܐ ܝܠܗ ܬܘܩܦܐ ܡܝܟܢܝܟܝܐ ܟܠܢܝܐ ܩܕܡ، ܩܕܡ ܕܝܠܗ ܨܠܝܐ ܐܘ ܥܠܠ ܫܘܐ ܬܘܩܦܐ ܡܝܟܢܝܟܝܐ ܟܠܢܝܐ ܠܬܚܬ. ܥܠܠ ܕܐܡܪܚ MEI، ܕܝܠܗ ܥܠܠ ܕܐܡܪܚ ܬܘܩܦܐ ܡܝܟܢܝܟܝܐ ܕܝܗ ܝܠܗ MEI، ܠܬܚܬ ܕܐܡܪܚ ܬܘܩܦܐ ܡܝܟܢܝܟܝܐ ܕܝܗ ܝܠܗ MEF. MEF. MEI ܝܠܗ ܟܘܢܫܐ ܕܟܠ ܡܢ KEI ܘPEI. ܝܥܢܝ ܬܘܩܦܐ ܙܘܥܝܐ ܘܬܘܩܦܐ ܟܡܝܢܐ ܢܬܘܦܝܐ. ܬܡܐ ܬܘܩܦܐ ܟܡܝܢܐ ܢܬܘܦܝܐ ܠܐ ܝܠܗ ܪܟܝܟܐ. ܬܡܐ ܢܬܘܦܝܐ ܝܠܗ ܣܒܒ ܨܠܝܬܐ ܡܢ ܥܠܠ ܝܠܗ، ܘܠܐ ܝܠܗ ܓܘܫܡܐ ܪܟܝܟܐ ܐܟܐ. ܕܐܬܚ ܩܢܘܢܐ 1 ܥܠ 2 MVI ܡܪܒܥ. ܬܡܐ ܚܪܫܐ ܡܬܚ 0. KEI ܚܪܫܐ ܡܬܚ 0. ܩܡܘܕܝ KEI 0 ܝܠܗ؟ ܣܒܒ ܒܚܙܝܐ ܝܘܚ ܣܘܪܗܒܐ ܫܪܘܝܐ ܝܠܗ 0. ܐܝܡܢ ܕܗܘܐ ܠܢ ܣܘܪܗܒܐ 0، ܣܘܪܗܒܐ ܕܚܕ ܓܘܫܡܐ 0، ܬܘܩܦܐ ܕܝܗ 0 ܝܠܗ. ܐܘܦ ܬܘܩܦܐ ܕܝܗ ܝܠܗ 0. ܚܪܫܐ ܟܬܒܚ 0. ܝܥܢܝ KEI 1 ܥܠ 2 MVI ܡܪܒܥ 0. ܝܬܝܪ. M 25، G ܝܠܗ 9.81. ܐܘܦ HI ܟܡܐ ܝܠܗ؟ 3 ܡܝܬܪ̈ܐ. ܣܒܒ ܩܕܡܝܐ ܪܡܘܬܐ ܕܐܝ ܒܪܬܐ، ܪܡܘܬܐ ܕܝܗ ܡܢ ܫܘܝܐ ܣܝܦܪܝܐ ܐܘ ܕܝܠܗ ܫܘܝܐ ܕܐܪܥܐ ܝܠܗ 3 ܡܝܬܪ̈ܐ. ܕܐܬܚ ܫܪܚ ܦܠܛܐ 736. ܐܝܐ 1 ܥܠ 2 MVF ܡܪܒܥܐ، 1 ܥܠ 2 25 VF ܡܪܒܥܐ، ܣܘܪܗܒܐ ܫܘܠܡܝܐ. MGHF، ܐܦ ܬܡܐ HF 0 ܝܠܗ، ܡܥܢܝܐ ܐܦ MGHF ܦܝܫܐ 0. ܝܥܢܝ PEF 0 ܬܘܝܐ. ܐܝܡܢ ܕܡܛܝܐ ܬܡܐ، ܐܝܡܢ ܕܡܛܝܐ ܬܡܐ ܐܝ ܒܪܬܐ، ܐܝܡܢ ܕܡܛܝܐ ܓܒ ܫܘܝܐ ܣܝܦܪܝܐ، ܫܘܝܐ ܣܝܦܪܝܐ ܬܘܩܦܐ ܟܡܝܢܐ ܕܝܗ 0 ܗܘܐ. ܐܦ ܬܡܐ ܬܘܩܦܐ ܟܡܝܢܐ ܦܝܫܐ 0. ܕܐܬܚ، ܐܝ ܦܝܫܐ 736، 1 ܥܠ 2 25 VF ܡܪܒܥܐ. ܬܪܬ ܓܒܢ̈ܐ ܕܥܒܕܚ ܥܘܦܦܐ ܕܬܪܝ ܘܦܠܚܚ ܠ25. ܡܬܚܚ ܥܩܪܐ، ܦܠܛܐ ܟܘܝܠܐ ܕܣܘܪܗܒܐ ܫܘܠܡܝܐ ܕܐܝ ܒܪܬܐ ܐܝܡܢ ܕܡܛܝܐ ܓܒ ܫܘܝܐ ܣܝܦܪܝܐ، ܫܘܝܐ ܕܐܪܥܐ ܝܠܗ 7.63 ܡܬܪ ܥܠ ܣܟܢܕ. ܐܘܐ ܚܕ ܛܘܦܣܐ ܝܠܗ ܐܠܐ ܕܩܢܘܢ ܢܛܪܬܐ ܕܬܘܩܦܐ. ܗܠܒܬ ܓܘ ܡܨܬܐ 4ܗ، ܐܦ ܬܡܐ ܐܝܬܠܢ ܫܘܐܠ̈ܐ، ܚܕܟܡܐ ܫܘܐܠ̈ܐ، ܒܣ ܡܦܫܩܝܢ ܐܠܘܟܘܢ ܕܐܟܝ ܫܪܝܬܘܢ ܠܐܢܐ ܫܘܐܠ̈ܐ. ܐܦ ܐܢܝ ܡܐܟ ܕܐܘܐ ܛܘܦܣܐ ܦܝܫܝ ܫܪܝܐ ܐܢܐ ܫܘܐܠ̈ܐ. ܐܝܬܢ ܫܘܐܠ̈ܐ ܩܐ ܛܘܦܣܐ، ܐܝܬܢ ܫܘܐܠ̈ܐ ܡܐܟ ܚܕ ܓܘܫܡܐ ܩܐ ܛܘܦܣܐ ܢܦܠܐ ܝܠܗ ܡܢ ܥܠܠ ܩܐ ܠܬܚܬ. ܐܦ ܬܡܐ ܐܦ ܕܐܡܪ ܗܕܟ ܫܪܝܬܘܢ ܠܗ. ܠܥܠ، ܕܐܡܪܚ ܬܘܩܒܐ ܡܝܟܢܝܟܝܐ ܫܪܘܝܐ ܝܠܗ ܠܥܠ، ܘܬܘܩܒܐ ܡܝܟܢܝܟܝܐ ܫܘܠܡܝܐ ܝܠܗ ܠܬܚܬ. MEI ܫܘܐ MEF ܐܦ ܬܡܐ. ܡܐܟ ܫܘܐܠܐ ܩܕܡܝܐ. ܚܛܪܐ ܕܢܘܪܙ ܦܪܚܐ ܝܠܗ، ܣܘܪܗܒܐ ܕܝܗ 18 متر على second، ܐܘܐ VI ܝܠܗ ܬܡܐ. ܠܐ ܝܠܗ ܫܪܛܐ ܟܠܗ ܥܕܢܐ VI ܬܗܘܝ 0. ܐܝܬ ܓܗ̈ܬܐ ܕܝܗܒܠܢ VI. ܐܝܬ ܓܗ̈ܬܐ ܕܐܡܪܢ ܡܢ ܫܠܝܘܬܐ ܕܝܗܒܠܢ VI، ܬܡܐ ܠܐ ܝܗܒܠܢ VI ܓܘ ܕܐܘܐ ܫܘܐܠܐ. ܘܡܢ ܕܝܢ ܦܠܐ ܠܗ ܢܘܢܬܐ، ܟܬܠܐ ܕܝܗ 2 ܟܝܠܘܓܪܡܐ. ܡܪܐ ܪܡܘܬܐ ܕܢܘܪܙ ܝܠܗ 5.40 ܡܬܪ̈ܐ ܝܠܗ ܪܡܘܬܐ ܕܢܘܪܙ. ܡܪܐ ܐܝܡܢ ܕܡܛܝܐ ܫܛܚܐ ܕܡܝ̈ܐ، ܫܛܚܐ ܕܡܝ̈ܐ ܬܡܐ ܚܫܒܚ ܫܘܝܐ ܣܝܦܪܝܐ. ܝܥܢܝ ܪܡܘܬܐ ܬܡܐ 0 ܬܗܘܝܐ. ܡܪܐ ܟܡܐ ܦܐܫ ܣܘܪܗܒܐ ܕܐܝ ܢܘܢܬܐ ܐܝܡܢ ܕܡܛܝܐ ܥܠ ܫܛܚܐ ܕܡܝ̈ܐ. ܬܡܐ ܐܝܟ ܕܝܠܗ ܢܘܪܙ ܦܪܚܐ ܘܢܘܢܬܐ ܒܦܡܐ ܕܝܗ، ܕܒܝܩܐ ܝܠܗ ܒܦܡܐ ܕܝܗ، ܡܥܢܝܐ ܟܠ ܡܢ ܣܘܪܗܒܐ ܕܢܘܪܙ، ܣܘܪܗܒܐ ܕܢܘܢܬܐ ܝܠܗ ܚܕ. ܝܥܢܝ ܐܦ ܢܘܢܬܐ ܣܘܪܗܒܐ ܕܝܗ ܝܠܗ 18. 18 متر على second. ܝܥܢܝ VI ܕܢܘܢܬܐ ܓܘ ܠܥܠ ܝܠܗ 18 متر على second. VI. ܘܐܝܟ ܕܝܠܗ ܨܠܝܐ ܠܬܚܬ، ܟܡܐ ܦܐܫ ܣܘܪܗܒܐ ܕܝܗ. ܐܦ ܕܐܡܪ ܗܕܟ ܫܪܝܬܘܢ ܠܗ، ܕܐܡܪܝܬܘܢ ܐܘܐ ܩܢܘܢܐ، 1 ܥܠ 2 MVI ܡܪܒܥܐ MGHI، 1 ܥܠ 2 MVF ܡܪܒܥܐ MGHF. ܬܡܐ 1 ܥܠ 2 VI ܓܘ ܕܐܘܐ ܫܘܐܠܐ ܕܐܟܝ ܕܐܡܝܪܢ ܠܐ ܦܝܫܐ 0، ܐܠܐ ܟܬܒܚ 18 ܒܪܒܥܐ ܘܫܪܚ. MGHI ܐܝܬܢܝ، ܣܒܒ ܐܝܬܢܝ ܪܡܘܬܐ، ܪܡܘܬܐ ܐܝ ܕܝܠܗ 5.4، ܫܪܚ. 1 ܥܠ 2 MVF ܡܪܒܥܐ ܠܝܬܢܝ. ܐܟܐ ܐܝܐ MGHF ܦܝܫܐ 0 ܒܣ. ܐܟܐ ܒܣ ܐܝܐ ܟܡܝܘܬܐ ܦܝܫܐ 0. ܝܥܢܝ ܬܘܩܒܐ ܕܡܝܢܐ ܫܘܠܡܝܐ ܦܝܫܐ 0. ܕܡܘܕܝ؟ ܣܒܒ ܥܠ ܫܛܚܐ ܕܫܘܝܐ ܕܡܝ̈ܐ، ܬܡܐ ܚܫܒܚ ܫܛܚܐ ܕܡܝ̈ܐ ܫܘܝܐ ܣܝܦܪܝܐ، ܬܡܐ ܦܝܫܐ 0. ܐܢܐ ܫܘܐܠ̈ܐ ܕܪܡܘܬܐ ܗܕܟܐ ܦܝܫܝ ܫܪܝܐ. ܐܦ ܫܘܐܠܐ ܕܬܪܝ ܐܦ ܗܘ ܗܕܟ ܦܝܫ ܫܪܝܐ. ܐܝܬܢ ܓܗ̈ܬܐ ܠܐ ܝܠܗ ܫܪܛ ܗܘܐ ܠܢ ܫܘܝܐ ܣܝܦܪܝܐ. ܨܠܐ ܡܢ ܚܕ ܫܘܝܐ ܠܚܕ ܫܘܝܐ ܐܚܪܢܐ. ܡܐܟ ܕܐܘܐ ܕܨܚܝܐ ܕܝܠܗ، مثلا، ܫܘܐܠܐ ܕܬܪܝ. ܡܪܦܘܠܐ ܝܠܗ ܓܢܗ ܕܝܗ ܡܢ ܠܥܠ ܩܐ ܠܬܚܬ ܩܕ ܡܛܐ ܠمسبح ܕܨܠܐ ܓܘ ܡܝ̈ܐ. 10 ܡܬܪ̈ܐ ܨܠܝܐ ܝܠܗ، ܡܪܐ ܐܝܟ ܕܝܠܗ ܡܛܝܐ ܠ5 ܡܬܪ̈ܐ ܟܡܐ ܝܠܗ ܦܝܫܐ ܣܘܪܗܒܐ ܕܝܗ. ܐܟܐ ܐܝܬܢܝ ܚܕ HI ܝܠܗ 10، HF ܝܠܗ 5. ܚܙܝܐ ܝܬܘܢ؟ ܝܥܢܝ ܐܟܐ ܬܗܘܐ ܠܢ ܟܠ ܡܢ HI 10 ܘHF 5. HI 10 ܘ5، ܝܥܢܝ ܠܐ ܝܠܗ ܫܪܛܐ. ܐܝܡܢ ܕܡܛܐ ܠܫܘܝܐ ܣܝܦܪܝܐ 0 ܥܠ ܫܛܚܐ ܕܡܝ̈ܐ، ܬܡܐ HF ܦܝܫܐ 0. ܐܢܐ ܫܘܐܠ̈ܐ ܗܕܟܐ ܦܝܫܝ ܫܪܝܐ. ܗܠܒܬ ܟܠܗ ܒܕܐܘܐ، ܒܐܘܪܚܐ ܕܐܘܐ ܛܘܦܣܐ ܦܝܫܝ ܫܪܝܐ. ܒܣ ܡܘܕܝ ܝܠܗ ܦܘܪܫܘܢܝܐ؟ ܐܘܐ ܛܘܦܣܐ ܕܐܟܝ ܕܐܡܝܪܢ ܝܠܗ ܚܒܪܬܐ ܝܠܗ ܨܠܝܐ ܥܠ ܚܕ ܡܨܠܝܐ ܓܢܝܐ. ܓܘ ܚܕܟܡܐ ܫܘܐܠ̈ܐ ܐܚܪ̈ܢܐ، ܓܘ ܕܐܢܐ ܫܘܐܠ̈ܐ، ܐܝܟ ܫܘܐܠܐ ܩܕܡܝܐ ܕܬܪܝ، ܐܢܝ ܫܘܐܠܐ ܩܕܡܝܐ ܕܬܪܝ ܒܚܙܝܐ ܝܘܚ ܓܘܫܡܐ ܝܠܗ ܡܢ ܠܥܠ ܝܠܗ، ܛܝܪܐ ܕܢܘܪܙ ܩܐ ܛܘܦܣܐ ܡܪܦܘܠܐ ܝܠܗ ܢܘܢܬܐ ܡܢ ܠܥܠ ܩܐ ܠܬܚܬ. ܝܥܢܝ ܐܝ ܢܘܢܬܐ ܩܐ ܛܘܦܣܐ ܐܝ ܩܢܝܐ ܝܠܗ ܢܘܢܬܐ، ܨܠܝܐ ܝܠܗ ܡܢ ܠܥܠ، ܨܠܝܐ ܝܠܗ ܩܐ ܠܬܚܬ. ܬܡܐ ܐܝܬܢܝ ܐܝܐ ܪܡܘܬܐ ܡܢ ܫܘܝܐ ܣܝܦܪܝܐ ܕܐܡܪܚ HI، ܕܐܟܝ ܫܪܝܢܐ ܬܘܩܒܐ ܟܡܝܢܐ ܕܝܗ، ܕܐܡܪܝܢ MGHI، ܐܝ ܕܝܠܗ PEI. KEI ܕܐܟܝ ܫܪܝܢܐ، ܕܐܡܪܝܢ VI، ܝܥܢܝ ܣܘܪܗܒܐ ܕܐܝ ܢܘܢܬܐ ܠܥܠ، ܐܘܦ ܕܐܟܝ ܫܪܝܢܐ، 1 ܥܠ 2 MVI ܡܪܒܥܐ. ܫܘܐ ܚܕ ܐܚܪܬܐ، 1 ܥܠ 2 MVF ܡܪܒܥܐ، ܕܝܠܗ ܡܛܝܐ ܥܠ ܫܛܚܐ ܕܡܝ̈ܐ ܟܡܐ ܝܠܗ. ܘMGHF ܥܠ ܫܛܚܐ ܕܡܝ̈ܐ ܚܫܒܚ ܫܘܝܐ ܣܝܦܪܝܐ، ܬܡܐ HF ܦܝܫܐ 0، ܩܡ ܬܬܚ MGHF ܦܝܫܐ 0. ܗܕܟ ܦܝܫܐ ܫܪܝܐ. ܐܦ ܫܘܐܠܐ ܕܐܘܐ ܨܚܝܐ ܕܝܠܗ ܡܪܦܘܠܐ ܓܢܗ ܕܝܗ ܡܢ ܒܝܡܐ ܕܫܘܪܬܐ ܩܐ ܠܬܚܬ، ܐܦ ܬܡܐ ܗܪ ܗܕܟ نفس، ܗܪ ܗܕܟ ܫܪܝܬܘܢ ܠܗ. ܠܥܠ، ܕܐܡܪܚ KEI ܐܝ ܕܝܠܗ، MEI ܐܝ ܕܝܠܗ KEI ܘPEI، ܠܬܚܬ ܐܝ ܕܝܠܗ KEF ܘPEF. ܐܦ ܐܝ ܗܕܟܐ ܦܝܫܝ ܫܪܝܐ. ܕܐܬܚ ܠܣܗܡܐ ܐܚܪܝܐ ܡܢ ܕܐܘܐ ܦܣܘܩܐ، ܗܘ ܕܝܠܗ ܡܨܝܬܐ. ܣܗܡܐ ܐܚܪܝܐ ܕܐܘܐ ܦܣܘܩܐ، ܗܘ ܕܝܠܗ ܡܨܝܬܐ. ܗܠܒܬ ܦܫܩܢ ܠܘܟܘܢ ܒܓܕܝܡܘܬܐ ܡܨܝܬܐ ܡܘܕܝ ܝܠܗ، ܘܡܘܕܝ ܝܠܗ ܩܢܘܢܐ ܕܡܨܝܬܐ، ܘܕܐܟܝ ܡܨܚ ܫܪܚ ܡܨܝܬܐ. ܗܠܒܬ ܣܗܡܐ ܩܕܡܝܐ، ܐܚܪܝܐ ܡܢ ܕܐܘܐ ܦܣܘܩܐ، ܣܗܡܐ ܕ4.4، ܗܘ ܕܝܠܗ ܡܨܝܬܐ. ܗܠܒܬ ܕܐܬܚ، ܡܘܕܝ ܝܠܗ ܡܨܝܬܐ؟ ܡܘܕܝ ܝܠܗ ܡܨܝܬܐ؟ ܡܨܝܬܐ ܝܠܗ ܫܘܓܠܐ ܥܒܝܕܐ ܓܘ ܚܕܝܘܬܐ ܕܙܒܢܐ. ܡܨܝܬܐ ܡܘܕܝ ܝܠܗ؟ ܡܨܝܬܐ ܝܠܗ ܫܘܓܠܐ ܥܒܝܕܐ ܓܘ ܝܕܥܝܘܬܐ ܕܙܒܢܐ. ܝܠܗ ܫܘܓܠܐ ܥܒܝܕܐ ܓܘ ܝܕܥܝܘܬܐ ܕܙܒܢܐ. ܐܝܐ ܝܠܗ ܡܨܝܬܐ. ܡܨܝܬܐ ܡܨܚ ܟܬܒܚ ܠܗ، ܩܢܘܢ ܕܝܗ ܡܨܚ ܟܬܒܚ ܠܗ P، ܗܠܒܬ P ܐܬܝܬܐ ܝܠܗ ܡܢ power. P ܗܠܒܬ ܐܬܝܬܐ ܝܠܗ ܡܢ ܚܒܪܐ ܕ power، ܝܠܗ work، ܫܘܓܠܐ ܥܠ ܙܒܢܐ. ܐܘܐ ܝܠܗ ܩܢܘܢ ܕܡܨܝܬܐ. ܚܕܝܘܬܐ ܕܝܗ، ܚܕܝܘܬܐ ܕܡܨܝܬܐ ܐܡܪܝ ܠܗ watt. ܐܡܪܝ ܠܗ watt. ܗܠܒܬ watt ܝܠܗ joule ܥܠ second. ܐܬܝܬܐ ܝܠܗ ܡܢ joule ܥܠ second. ܐܝܐ ܝܠܗ ܚܕܝܘܬܐ ܕܡܨܝܬܐ. ܗܠܒܬ ܡܨܚ ܟܬܒܚ ܚܕܐ ܚܫܠܬܐ ܡܬܚܠܦܢܬܐ ܠܡܨܝܬܐ، ܡܨܚ ܟܬܒܚ ܩܢܘܢܐ ܐܚܪܢܐ ܡܨܝܬܐ، ܓܘ ܕܝ ܐܝܬܢ ܣܘܪܗܒܐ، ܡܨܝܬܐ P ܫܘܐ ܚܝܠܐ ܥܠ ܦܐܦܐ ܕܣܘܪܗܒܐ. ܐܝܐ ܚܕܐ ܬܘܩܠܬܐ ܐܚܪܬܐ ܕܡܨܝܬܐ ܝܠܗ. P ܫܘܐ، power ܫܘܐ، ܚܝܠܐ ܕܝܠܗ ܬܥܒܘܕܐ ܝܠܗ ܕܓܘܫܡܐ ܥܠ ܦܐܦܐ ܕܣܘܪܗܒܐ، ܥܠ ܦܐܦܐ ܕܣܘܪܗܒܐ ܕܗܘ ܓܘܫܡܐ. ܐܝܐ ܝܠܗ ܡܨܝܬܐ. ܗܠܒܬ ܡܨܝܬܐ ܐܢܢܩܝܬܐ ܝܠܗ ܘܪܒܐ ܓܗ̈ܐ ܡܦܠܚܝ ܠܗ ܕܝܠܢܝܬ ܓܘ ܟܗܪܒܐ، ܐܝܡܢ ܕܚܝܪܚ ܬܘܩܢ̈ܐ ܟܗܪܒܝ̈ܐ ܬܘ ܟܬܝܒܐ ܝܠܗ ܕܝܗ ܗܕܟܐ watt. ܐܝ ܡܨܝܬܐ ܕܐܢܝ ܬܘܩܢ̈ܐ ܗܕܟ ܝܠܗ. ܐܝܐ ܝܠܗ ܡܨܝܬܐ. ܕܐܬܚ ܗܠܒܬ ܐܝܬܢ ܚܕ ܛܘܦܣܐ ܝܠܗ ܕܡܨܝܬܐ، ܘܐܝܬܢ ܚܕܟܡܐ ܫܘܐܠ̈ܐ، ܐܢܝ ܫܘܐܠ̈ܐ ܟܠܗ ܦܝܫܝ ܫܪܝܐ ܐܝܟ ܛܘܦܣܐ. ܝܥܢܝ ܡܦܠܚܚ ܚܕ ܡܢ ܕܐܢܝ ܬܪܝ ܩܢܘܢ̈ܐ. ܝܢ ܐܘܐ ܩܢܘܢܐ ܫܘܓܠܐ ܥܠ ܙܒܢܐ ܐܘ ܚܝܠܐ ܥܠ ܦܐܦܐ ܕܣܘܪܗܒܐ. ܓܘ ܛܘܦܣܐ 4ܘ، ܛܘܦܣܐ 4ܘ. ܗܠܒܬ ܛܘܦܣܐ 4ܘ ܝܗܒܠܢܝ، ܓܘ ܕܐܘܐ ܛܘܦܣܐ ܒܐܡܪܐ ܝܠܗ ܒܥܝܐ ܡܪܐ ܒܕܣܬܪܐ ܟܘܬܠܐ 193 ܟܝܠܘܓܪܡܐ، ܪܚܩܘܬܐ 7.5 ܡܬܪ، ܒܣܘܪܗܒܐ ܣܬܝܕܐ ܓܘ ܡܬܚܐ ܕܩܪܒܢܬܐ 5 second. ܦܝܫ ܡܘܦܠܚܐ ܠܐܗܐ ܢܝܫܐ ܬܠܬܐ ܡܛܘܪ̈ܐ ܒܡܨܝܬܐ 1 ܟܝܠܘܘܛ، 3.5 ܟܝܠܘܘܛ ܘ5.5 ܟܝܠܘܘܛ. ܐܝܡܢ ܡܛܘܪ̈ܐ ܝܠܗ ܒܘܫ ܠܚܝܡܐ ܠܐܗܐ ܦܘܠܚܢܐ؟ ܗܠܒܬ ܕܐܬܚ ܡܘܕܝ ܥܒܕܚ؟ ܕܐܬܚ ܫܪܚ، ܡܦܠܛܚ ܡܨܝܬܐ ܘܚܙܚ ܐܢܝ ܡܢ ܕܐܢܝ ܡܨܝܬ̈ܐ ܡܨܝ ܡܪܡܝ ܠܗ، ܐܘܐ، ܡܨܝ ܡܪܡܝ ܕܣܬܪܐ، ܐܘܐ ܓܘܫܡܐ ܡܨܝ ܡܪܡܝ ܠܗ. ܕܐܟܝ ܫܪܚ؟ ܕܐܬܝܢ ܡܦܠܚܝܢ ܐܘܐ ܩܢܘܢܐ. ܕܐܬܝܢ ܡܦܠܚܝܢ ܐܘܐ ܩܢܘܢܐ. ܗܠܒܬ M ܟܘܬܠܐ ܝܠܗ 193 ܟܝܠܘܓܪܡܐ. ܘܐܝܬܠܢ ܡܬܚܐ ܙܒܢܢܝܐ، ܐܝ ܕܝܠܗ delta T، ܝܠܗ 5 second، ܓܘ ܕܗܘ ܡܬܚܐ ܙܒܢܢܝܐ. ܘܪܚܩܘܬܐ ܡܪܡܬܐ ܐܘ ܪܡܘܬܐ، ܪܚܩܘܬܐ ܕܝܠܗ ܡܪܘܡܐ ܠܗ، ܐܝ ܕܐܡܪܚ D، ܐܘ ܪܡܘܬܐ ܐܘ ܪܚܩܘܬܐ، ܙܐ ܡܘܕܝ ܟܬܒܝܬܘܢ ܠܗ، ܝܠܗ 7.5 ܡܬܪ. ܕܐܬܝܢ ܫܪܝܢܐ، ܐܢܝ ܡܦܠܚܝܢ، ܕܐܡܪܝܢ W ܫܘܐ، ܒܚܪܬܐ P ܫܘܐ، ܫܘܓܠܐ ܥܠ ܙܒܢܐ. ܫܘܓܠܐ ܥܠ ܙܒܢܐ. ܐܟܐ ܫܘܓܠܐ، ܐܝܡܢ ܕܐܬܚ ܡܪܡܚ ܚܕ ܡܢܕܝ ܡܢ ܐܠܬܚ ܩܐ ܠܥܠ، ܫܘܓܠܐ ܥܒܝܕܐ ܡܘܕܝ ܝܠܗ؟ ܝܠܗ ܝܘܩܪܐ ܕܗܘ ܓܘܫܡܐ ܥܠ ܦܐܦܐ ܕܡܙܝܓܢܘܬܐ ܕܝܠܗ ܩܛܥܐ ܠܗ. ܝܠܗ ܝܘܩܪܐ ܕܓܘܫܡܐ ܥܠ ܦܐܦܐ ܕܡܙܝܓܢܘܬܐ. ܫܘܓܠܐ ܐܟܐ ܝܠܗ ܝܘܩܪܐ ܕܓܘܫܡܐ FG ܥܠ ܦܐܦܐ ܕܡܙܝܓܢܘܬܐ ܕܝܠܗ ܩܛܥܐ ܠܗ ܥܠ ܙܒܢܐ. P ܫܘܐ ܡܢ ܕܝܗ، FG ܦܝܫܐ M ܒ G ܥܠ ܦܐܦܐ ܕD ܥܠ ܚܕܝܘܬܐ ܕܙܒܢܐ. ܗܠܒܬ M ܟܘܬܠܐ ܝܠܗ 193 ܟܝܠܘܓܪܡܐ، ܥܠ ܦܐܦܐ ܕ9.81، ܥܠ ܦܐܦܐ ܕ7.5 ܥܠ 5 second. ܡܢ ܕܝܗ ܡܨܚ ܡܦܠܛܚ ܡܨܝܬܐ، ܦܠܛܐ 2.8 ܒܬ 23 watt. 2.8 ܒܬ 23 watt. ܗܠܒܬ ܬܡܐ ܐܢܐ ܡܛܘܪ̈ܐ ܕܝܠܗ ܡܦܠܘܚܐ ܠܗ ܩܕ ܡܪܡܝ ܠܗ ܐܘܐ ܓܘܫܡܐ ܝܠܗ ܒكيلووات ܟܬܝܒܐ. ܚܙܝܐ ܝܬܘܢ ܚܕ ܡܢܗ ܝܠܗ 1 كيلووات، ܗܘ ܐܚܪܢܐ 3.5 كيلووات، ܗܘ ܐܚܪܢܐ 5.5 كيلووات. ܝܥܢܝ ܒܐܡܪܐ ܐܢܝ ܒܘܫ ܝܠܗ ܠܚܝܡܐ ܩܐ ܡܪܡܬܐ ܕܝܗ. ܐܝܐ ܡܨܝ ܡܫܚܠܦܝܢܐ ܠكيلووات، ܕܐܟܝ ܡܫܚܠܦܝܢܐ ܠكيلووات؟ ܟܠ 1000 واط ܝܠܗ 1 كيلووات. ܚܙܝܬܘܢ 23 ܦܝܫܐ 2.8 ܒܝܬ 23 واط، ܥܘܦܦܐ ܕواط، كيلووات. 23، ܚܕ ܓܕܡܐ ܦܝܫܐ 2.8 كيلووات. ܐܝܐ ܝܠܗ ܡܨܝܬܐ. ܚܙܝܬܘܢ ܡܥܢܝܐ، ܐܢܝ ܡܛܘܪܐ ܒܘܫ ܠܚܝܡܐ ܝܠܗ، ܚܕ ܕܝܠܗ 1 كيلووات ܠܐ ܝܠܗ ܠܚܝܡܐ، ܣܒܒ ܠܐ ܡܨܐ ܡܪܡܐ ܒܘܫ، ܝܥܢܝ ܡܨܝܬܐ ܕܝܗ ܒܘܫ ܒܨܘܪܬܐ ܝܠܗ ܡܢ ܡܨܝܬܐ ܕܐܘ ܓܘܫܡܐ. ܡܨܝܬܐ ܕܐܘ ܓܘܫܡܐ ܝܠܗ 2.8 كيلووات، ܝܥܢܝ ܣܢܝܩܐ ܝܠܗ ܐܘ ܓܘܫܡܐ، ܐܘܐ ܡܛܘܪܐ ܒܘܫ ܪܒܐ ܡܢ 2.8 كيلووات ܩܕ ܡܪܡܐ. ܐܢܝ ܒܘܫ ܠܚܝܡܐ ܝܢܐ، ܡܨܚ ܕܐܡܪܚ ܝܠܗ 3.5 كيلووات، ܐܘ ܕܝܠܗ 3.5 كيلووات. ܘܐܦ ܡܛܘܪܐ 5.5 كيلووات ܐܦ ܗܘ، ܝܥܢܝ 3.5 كيلووات ܘܐܦ 5.5 كيلووات ܐܦ ܐܢܝ ܬܪܘܝܬܢ ܡܨܝ ܡܪܡܝ ܠܗ، ܣܒܒ ܡܨܝܬܐ ܒܘܫ ܪܒܐ ܝܠܗ ܡܢ ܡܨܝܬܐ ܕܐܘܐ ܡܢܕܝ ܕܝܠܗ ܡܪܘܡܐ ܠܗ ܡܢ ܠܬܚܬ ܩܐ ܠܥܠ. ܐܘܐ ܝܠܗ ܛܘܦܣܐ ܐܠ ܡܨܝܬܐ. ܚܙܝܬܘܢ ܛܘܦܣܐ ܐܠ ܡܨܝܬܐ ܡܘܦܠܚܐ ܐܢܝ قانون ܡܨܝܬܐ ܦܝܫܐ ܗܘܐ ܫܘܓܠܐ ܥܠ delta T ܥܠ ܙܒܢܐ. ܬܡܐ ܕܐܟܝ ܕܐܡܝܪܝ ܫܘܓܠܐ ܐܝܡܢ ܕܚܕ ܓܘܫܡܐ ܪܐܝ ܡܢ ܠܬܚܬ ܩܐ ܠܥܠ، ܕܐܟܝ ܦܠܛܚ ܫܘܓܠܐ ܥܒܝܕܐ ܐܠ ܕܝܗ؟ ܝܘܩܪܐ ܕܗܘ ܓܘܫܡܐ ܥܘܦܦܐ ܕܡܙܝܓܢܘܬܐ ܕܝܠܗ ܩܛܥܐ ܠܗ ܗܘ ܓܘܫܡܐ ܡܢ ܠܬܚܬ ܩܐ ܠܥܠ. ܗܠܒܬ ܐܘܐ ܝܗܘܐ ܚܕ ܛܘܦܣܐ ܐܠ ܡܨܝܬܐ. ܗܠܒܬ ܐܦ ܓܘ ܫܘܐܠܐ، ܐܢ ܕܪܝܬܘܢ ܫܘܐܠܐ، ܐܦ ܐܢܝ ܗܪ ܗܕܟ ܦܝܫܝ ܫܪܝܐ. ܓܘ ܕܐܢܐ ܫܘܐܠܐ ܝܢ ܛܠܒ ܡܢܢ ܡܨܝܬܐ ܐܘ ܛܠܒ ܡܢܢ ܫܘܓܠܐ ܥܒܝܕܐ ܐܘ ܥܕܢܐ ܐܘ ܙܒܢܐ ܡܚ ܕܐܢܝ ܫܘܐܠܐ، ܐܘ ܐܝܡܢ ܕܛܠܒ ܡܢܢ ܣܘܪܗܒܐ ܬܝܒ ܠܢ ܚܝܠܐ، ܡܨܝܬܐ ܕܐܡܪܚ، ܡܦܠܚ ܐܘܐ قانون ܦܝܫܐ ܗܘܐ F ܥܘܦܦܐ ܕdelta V. ܗܠܒܬ ܐܘܐ ܝܗܒܝ ܝܠܗ ܚܕ ܛܘܦܣܐ ܒܘܬ ܡܨܝܬܐ، ܕܐܟܝ ܡܨܚ ܫܪܚ ܡܨܝܬܐ، ܘܩܡ ܦܫܩܝܢ ܗܘܐ ܠܘܟܘܢ ܡܘܕܝ ܝܠܗ ܡܨܝܬܐ. ܗܠܒܬ ܐܘܐ ܝܗܘܐ ܣܗܡܐ ܐܚܪܝܐ ܡܢ ܦܣܘܩܐ ܕܐܪܒܥܐ، ܘܝܗܘܐ ܣܗܡܐ ܐܚܪܝܐ ܡܢ ܕܐܘܐ ܟܘܪܣܐ ܩܕܡܝܐ، ܕܐܘܐ ܟܘܪܣܐ ܩܕܡܝܐ. ܗܠܒܬ ܒܚܝܠܐ ܕܡܪܝܐ ܡܡܛܐ ܠܝ ܚܕ ܡܢܕܝ ܨܦܝܝ ܐܠܘܟܘܢ، ܘܒܚܝܠܐ ܕܡܪܝܐ ܐܢܐ ܐܪܒܥܐ ܦܣܘܩ̈ܐ ܡܫܩܠܚ ܫܩܠܚ ܚܕܐ فائدة، ܚܕܐ ܐܢܢܩܝܘܬܐ ܡܢܝܗܝ، ܘܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ ܘܕܐܘܐ ܟܘܪܣܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.